ዲብ ህሌኩም ሰላመትነ ትከበቶ ሓይሳም ወሓይሳት መታቅብላትና፣ ምን እሊ እንዴ አትሌነ አክባር ለሰዓት እግል ንቀድም እግልኩም ቱ። ከሰልፍ አርእስ አክባር። ፈርዕ ርዝቅ በሐር አቅሊም ጋሽ ባርካ ዲብ ዕልም ነብረ ሙነት ለረከዘ መሕበር ጎማት ሰርገላ። እት ምዴርየት ሎጎ ዐንሰበ ወራታት ዐማር ልሰርገል ሀላ። ዲብ ተሰነይ ደረሰ ፈዳብያም ጀዋይዝ ተሀየበው። ለትፈናተያ ድወል ደዓም ዲብ መጃል ዐስከርየት ዝያድ 2.2 ትሪልዮን ዶላር ሜዛንየት ከም አፍገረያ ተሐበራ። መጅልስ አሜሪካ እግል ዩክሬን፣ እስራኤል ወታይዋን ለትገብእ ሰዳየት ሳደቀ ዲባ። ዲብ ህንድ እት ዐውል ፈርያት ሐርስ ወሱግ እግል ልግባእ ለጠልብ አሴራር ሰላም ሐረስቶት ክምሰል ገብአ ተሐበራ። አርእስ አክባር ታብዐኩም፣ አዜ ዲብ ተፋሲል አክባር እግል ንትዐዴ ቱ። ፈርዕ ርዝቅ በሐር አቅሊም ጋሽ ባርካ ወጀዶት ነበሪት ቅዛ እግል አድመኖት ወብስር ንዛም ሙነት እግል አስንዮት ገብእ ለሀላ ጸገም እግል አደቀቦት ለነዘመዩ ዲብ ዕልም ነብረ ለረከዘ መሕበር ጎማት ዲብ ዮም 13 ፌብርዋሪ እት መዲነት ባረንቱ ገብአ። ለመሕበር ጎማት ፍንጌ ውዛራት ርዝቅ በሐር፣ ዓፍየት፣ ሐርስ ለህሌት ዕላቀት እንዴ አደቀብካ፣ ፈሀም ምጅተማዕ ዲብ ነባነት ለቡ ዑፉይ ወአግቡይ ሙነት ወአህምየት ነበሪት ቅዛ እግል ወቀሎት፣ እብ ሰበብ ኢርቱብ አግቡይ ሙነት ወሕዲነ ነበሪት ቅዛ ለመጽእ መታክል እግል አርህዮት ለአመማ ቱ። ሙዲር ዓም ቅስም ሐርስ ወምድር አሰይድ አቡበከር ዕስማን ዲበ ቀደመየ ከሊመት፣ ጽባጥ ነብራ ወአግቡይ መትመዋን እግል አስርዮት፣ እት ዐባይ ወምግባይ ከዛናት ዐሳሳት እንዴ አንሰስካ መትነፋዕ እግል ዓብዮት ገብእ ለሀላ ጸገም፣ ክፋል ናይላ ነበሪት ቅዛ እግል አከዶት ገብእ ለሀላ ወቀይ ክምሰልቱ እንዴ አሸራ፣ ለመሕበር ጎማት ናይ ዶለ አህምየት ለባ ክምሰልተ ወድሐ። ወኪል ፈሬዕ ርዝቅ ዓሳ አሰይድ ብርሃነ ተክለ ህዬ፣ አርዛቅ በሐር ወማይ ጥዑም ዲብ መስለሐት ምጅተማዕ እግል አውዐሎት እብ ደረጀት ውዛረት ናይ ረዪም ወቅሩብ በርናምጅ እንዴ ሰተተ ልትከደም እቱ ክምሰል ሀላ ሸርሐ። እተ መናሰበት ሰብ መቅደረት ርዝቅ በሐር፣ ዐቦት መናበረት ወአግቡይ ሙነት እግል መስለሐት አህምየት እቅትሳድ፣ ማያይ ዐማር እብ ዓመት እንሱስ ህዬ እብ ፍንቱይ እግል ልግባእ ክምሰል ወጅቡ አትፋቀደው። ዲብ ምዴርየት ሎጎ ዐንሰባ፣ እግል አዳም ወንዋይ ዐማር ሐርስ ለከድም ከዛናት ረህያታ ሽቅየት፣ ክምሰልሁመ መሽሩዕ ወጀዶት ማይ ሲቶ ለሸምል ወራታት ዐማር እብ መቅሬሕ ሸዐብ ወሕኩመት ክምሰል ሰርገለ ሸርሐ። እሊ ለሸርሐ ሙዲር ምዴርየት አሰይድ አብርሃም ሐጎስ፣ ምን 31 ጃንዋሪ እስክ 11 ፌብርዋሪ ዲብ እዳራት ወጠዋይሕ መቃርካ፣ ሊባን ወዐዲ ነአምን ምስል ሸዐብ ወሸቃለ ሕኩመት ዲበ ወደዩ ልቃእ ቱ። ደዓም እግል ለሸቀ ከዛናት እበ ክስስየት ሰይድ አብርሃም፣ ከዛን ደቅሽ ሀይ 150 አልፍ ምትር ምክዓብ፣ ከዛን ዐዲ ሐንስ 2100 ምትር ምክዓብ፣ ከዛን ደርሰነይ 150 አልፍ ምትር ክዓብ፣ ከዛን ዐዲ ነአምን 145 አልፍ ምትር ምክዓብ ማይ እግል ልጽበጥ ለቀድር ዲብ ገብእ መድሐራት ሌጠ ልታኬ ክምሰል ሀላ ወዲብ ዐዶታት ዐዲ ሐንስ፣ ቀራና ኩዶ፣ ደብሪ፣ አብረሻቅ፣ ዴዳ፣ ሊባን ወደቅሽ ሀይ ሐዲስ መሻርዕ ማይ ክምሰል ዳላ አትአመራ። ዲብ እዳራት ደዋይሕ መቃርካ፣ ሊባን ወደቂ ዘርኡ ከዛናት እግል ሸቅየት በሐስ ክምሰል ገብአ እንዴ አሸረ ህዬ፣ መጥመጦር እሊ ዲብ ሸቅየት ወአፊሖት ድራሰት ሸቅየት ባካት ማይ ወአስነዮት አሽቃላት ለሸምል ወቀይ ዲብ በዳሪት መዓያ ፍዕል ክምሰል ወዐላ፣ ሸቅየት መታከይ ዐመሲ ወሐራሳት ህዬ ምን አግደ በርናምጅ ሰነት 2024 ክምሰልቱ ለአፍሀማ ስክርቴር ጀብሀት ሸዐብየት እግል ዲሞቅራጥየት ወዐዳለት አሰይድ ብርሃነ ጸጋይ እብ ጀሀቱ፣ ተቅሪር ናይላ ሰርገላ ወራታት መስኡልየት ውሕደት ዐማር እቅትሳድ አሰይዳ ኤልሳ ሩስቶም ወመስኡል ሐርስ አሰይድ ፍርዙን ገብረ ወልድ ህዬ፣ እብ ዓላብ ለተላ እግል ሓለት ሐርስ ወኬዋ ለአሻቀ ወራታት ሕፍዘት ማይ ወትርበት ለከስስ ተውዴሕ ቀደመው። መሻረከት ዲባ ተቃሪር ሐቆለ ወደው ህድግ፣ ደራይብ እርድ ወንዋይ ዲብ ዶሉ እግል ልጀማዕ፣ መርከዝ ዐዳገ መቃርካ ዘሪበት እግል ትሸቄ እግሉ፣ ክምሰልሁመ መሐገዝ ደዋ ንዋይ ወባልዒን ዘሪእ ሐል እግል ልትባሰር እግሉ ትፋነው። መክተብ ጀብሀት ሸዕብየት እግል ዲሞቅራጥየት ወዐዳለት ዲብ አቅሊም ግብለት በሐር ቀያሕ ዲብ ሰነት 2023 ለሰርገለዩ ወራታት ወስታት ሰነት 2004 ዲቡ ሀድጋ። ዲብ ዮም 12 ፌብርዋሪ ዲበ ወደዩ ዲብ መዲነት ዐሰብ ለሰርገለዩ እጅትማዕ ቱ። መስኡል ሽኡን ስያሰት አሰይድ ሰመረ ገብረማርያም ወመስኡል ሽኡን ተንዚሚ አሰይድ ሐሰን አሕመድ እተ ሐድረው ዲቡ፣ ዲብ ሸዕብ ወሸቃላ መደኒ ናይለ ገብአ ወራታት ተቅሪብ፣ ፈሀም ወፈዛዐት አንፋር እግል ወቀሎት ለአመመ ህድግ ወሰሚናራት እብ ሸክል ደረጃቱ ክምሰል ገብአ፣ ክምሰልሁመ ክቱብ እንዴ ትነሸረ ህድግ ወመክሐደ ክምሰል ገብአ ዲቡ፣ እት ሕዱድ አፍርዓት ህዬ እብ ድግማን መትነዛም ክምሰል ገብአ ሸርሐ። እምበል እሊ ዝያድ 14,000 መቅደረት አዳም ለሻረከት እቱ፣ ዲብ አሳናይ መዳርስ፣ ሸቅየት አክረት ወአሽርዓት፣ ክምሰልሁመ አሳናይ አግቡይ ወነዳፈት ድዋር እቱ ለረከዘት ኬዋ ክምሰል ሰርገለት ወተእሂል ዕሉም እጅትማዕየት ክምሰል ተሀየባት እተ እጅትማዕ ትዋድሐ። መሻርከት እብ ተረቶም ለዲብ ክል ወሬሕ ለልትቀደም ክቱብ አተላላይ እግል ለሀግሎ እግሉ፣ እብ ደረጀት ጀብሀት ለልትነዘም ሰሚናራት ክል እብ ደረጃት ርቱብ እግል ልግባእ፣ መቅደረት አንፋር እግል ትትወቀል ህዬ እብ መትሐሳር እግል ልሸቄ ለልብል ወብዕድ ረአይ ቀደመው። መስኡል ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ግብለት በሐር ቀያሕ አሰይድ ረዘኔ ምክኤል ዲብ ካቲመ ናይለ ጌማም እተ ቀደመየ ከሊመት፣ አደቀቦት አፍርዓት ሐሽምት ጀብሀት ሸዕብየት እግል ዲሞቅራጥየት ወዐዳለት ምና ዲብ ሰነት 2004 መትሐሳር ዳይድ እንዴ ተሀየበዮም ላልሸቄ ዲቦም ክምሰልቶም አትአመራ። እት መዲነት ስነይ ለትትረከብ መድረሰት ምግባይት ወካልኣይት ደረጀት ሳግም፣ እት ወጠንያይ እምትሓን ሳምናይ ፈስል ወ12ይ ፈስል ናይ ሰነት ድራሰት 2022 ወ2023 ንቃጥ ውቁል ለአምጸው 34 ደረሳይ ዲብ ዮም 10 ፌብርዋሪ ጀዋይዝ ተሀየባ። እተ መናሰበት ምዲር ለመድረሰት ሙደርስ ተክኤ መድሃነ ዲብ አስመዐ ከሊመት፣ እት እምትሓን 12 ፈስል ምን ሰለስ ወአስክ ንቃጥ ካምል ለአምጸው 19 ደረሳይ፣ ክምሰልሁመ ዲብ ወጠንያይ እምትሓን ሳምናይ ፈስል ምን 85 ወዝያዳሁ ለአምጸው 15 ደረሳይ ዲቦም ለተሀየበ ጀዋይዝ ቱ። ለመድረሰት ዲብ 35 ደውረት ክድመት ወጠን ምነ ሻረከው 150 ደረሳይ፣ 46 ናይ ዲግሪ፣ 35 ህዬ ንቃጥ ዲፕሎም፣ እብ ዓመት 53.6 ምእታይት ዲብ ኩልየት ለልአተ ንቃጥ ክምሰል አምጸው እብ ተውሳክ ሸርሐ። እት ወጠንያይ እምትሓን ሳምናይ ፈስል ምነ ሻረከው 391 ደረሳይ ህዬ፣ 243 ደረሳይ በህለት 62 ምእታይት ክምሰል ሐልፈው መምህር ተክኤ እብ ተውሳክ አፍሀማ። እተ ሐልፈየ 10 ሰነት ዲብ ወጠንያይ እምትሓን ካልኣይት ደረጀት ምነ ሻረከው 1750 ደረሳይ ለ996 ክምሰል ፈደበው፣ መሻረከት ወመጃገረት አዋልድ ህዬ ምን ወቅት እት ወቅት ዐቦት ሰኔት ሰጅል ክምሰል ህሌት ወሳይቅ ናይለ መድረሰት ለሐብር። መስኡል ተዕሊም ዲብ ምዴርየት ስነይ አሰይድ ሱራፍኤል ክፍለ ገርጊሽ እብ ተረቱ፣ ሂበት ጀዋይዝ እግል ደረሰ ፈዳብያም ተእሲር ሰበት ቡ፣ ብዕዳም መዳርስመ ሕድ ለአሸብህ በርናምጅ እግል ለአትናይታ እንዴ አትፋቀዳ፣ ለተዐወተው ደረሳ ዝያድ እግል ልደቀቦ ወብዕዳም ህዬ አሰሮም እግል ልጽበጦ ትፋና። ሙዲር ምዴርየት ስነይ አሰይድ ስዩም ገብረየሱስ እብ ተረቱ፣ ዲበ ምዴርየት ፍገሪት ደረሳ ዲብ ወጠንያይ እምትሓን ለትትሐመድ ምንማታ፣ ምና ህለዩ እግል ሊዚድ ዶር ምጅተማዕ እግል ልዕቤ ዲብ ልትፋኔ እግል ዕውምታም ደረሳ ወዋልዴን አሰናይኩም ቤላ። ለጀዋይዝ ለነስአው ደረሳ እብ ተረቶም፣ አሳስ ዐውቴሆም፣ ንየት ጅህድ ወመዓውነት ዋልዴን ወደረሳ ክምሰልቱ ዲብ ሸርሖ፣ እስክ ለትወቀለት ደረጀት እብ መሰባል ክምሰል ከድሞ አከደው። ከሓይሳም ወሓይሳት መተቅብለትና አክባር ቀበት ዐድ ታብዕ ጸንሐኩም። ሐቆለ መትዐደይት ህዬ እብ አክባር ካርጅ እግል ንምጸኩም ቱ። እት ለትፈናተየ ድወል ደዓም ዲብ መጃል ዐስከርየት ዝያድ 2.2 ትሪልዮን ዶላር ሜዛንየት ክምሰል ፈግረት ተአመረ። ለድወል መቅደረተን ዐስከርየት እግል አደቀቦት ደዓም ለአፍገራያሀ ሜዛንየት ውቅል ክምሰል ዐለት ተሐበራ። ሐቆ ሸፍ ዩክሬን ለአንበተ እድንያይ ጅግረ ጠወሮት እዝበ አስልሐት ክምሰል ዐለ ለሸርሐት ለተቅሪር፣ ድወል ምውዳቅ ጸሓይ እብ ዓመት አሜሪካ ህዬ ፍንቲት፣ እግል ዩክሬን ለወዴተ ሰዳይት ዐስከርየት ደዓም ዲብ ዝበ አስልሐት ለፈግረት ሜዛንየት ለትወቀለት ክምሰል ዐለት ተሐበራ። ድወል አውሮፓ እብ ዓመት አንፋር ድወል ሕልፍ ቅብለት አትላንቲክ ኔቶ ህዬ ፍንቱይ፣ ዲብ ሰነት 2022 ለአፍገረያሀ ሜዛንየት ምነ ቀደሜሃ ለዐለት እብ 13 ምእታይት ዛይደት ክምሰል ዐለት፣ ዲብ ሰነት 2023 ህዬ ለዕልብ 9 ምእታይት ክምሰል ዜዳት ሸርሐ። ለዕልብ ዲብ ሰነት 2024 ምስል መትአንባት ሸፍ ቃዛ እብ ዕጹፋት እግል ሊዚድ ክምሰል ቀድርመ ወግም ሀላ። ድወል ምውዳቅ ጸሓይ እብ ዓመት ድወል ሕልፍ ቅብለት አትላንቲክ ህዬ አግደ እግል ሐርብ ዩክሬን ክምሰል ምስምሳ እንዴ ነስአያሁ፣ መቅደረተን ዐስከርየት እግል አደቀቦት ለነስአሁ መባደራት፣ እግለ መጃል ስናዐት እርድየት ለለአጣፍሕ ወአሜሪካ ዝያድ ለለአከስብ ጋብእ ክምሰል ሀላቱ መሐልሊን ለሸርሖ። እግል ዩክሬን፣ እስራኤል ወታይዋን ለትገብእ ሰዳይት መጅልስ አሜሪካ ሳደቀ ዲባ። እዳረት ርኢስ ጆ ባይደን እግል ዩክሬን፣ እስራኤል ወታይዋን እግል ትስዴ ለአፍገረቱ ስስታት ዝያድ 95 ቢልዮን ዶላር ዲብ ሳደቀት። ለዐበ ክፋል ናይላ ዲብ ዮም 13 ፌብርዋሪ ለሳደቀ ማል ዲብ ዩክሬን ለተርፈ ህዬ ዲብ እስራኤል ወጅዚረት ታይዋን ክምሰል ለአተጅህ እዳረት ርኢስ ጆ ባይደን እት እምርት ህሌት። ለምስዳር፣ አሜሪካ ምስል ጀምሁርየት ቻይና ወሩስያ ለዐለ እግለ መሻክል እግል ትኬልሙ ክምሰል ቀድር ምን ጽባብሑ ልሸረሕ ሀላ። ለሜርሓይት ናይለ ሕልፍ ላተ አሜሪካ፣ ዲብ ቀበት ክልኤ ሰነት እስክ ዩክሬን ዝያድ 100 ቢልዮን ዶላር፣ ዲብ እስራኤል ህዬ እት ቀበት አርበዕ ወሬሕ ዝያድ 14 ቢልዮን ዶላር ሰዳይት ዐስከርየት ክምሰል ነድአት ልትሐበር። ለምስዳር እክል አግደ አስባብ ናይለ ጀረ ለሀለ ከሳይር ዲብ ቅወት በሸር ጋብእ ክምሰል ሀለ ተቃሪር ለአፍህም። ሐረስቶት ህንድ ዲብ ዐውል ፈርያት ሐርስ ወሱቅ እግል ልግባእ ለቀደመው ጠለብ እብ ሕኩመት ከብቴ ሰበት ሐግላ፣ ምን ዮም 14 ፌብርዋሪ ዋሰዕ ሴራር ሰላም ክምሰል አንበተው ሸርሐ። ለሐረስቶት ምስል ማሽነሪታቶም ዲብ መዲነት ኒው ደልሂ እግል ልእተው ዲብ ጀረበው ዲብ ወክድ፣ እግል ፈንጠሮቶም ለአትፈረረው ቅዋት አምን ክምሰል ዳገሸው ምስሎም ተሐበረ። ፖሊስ ዲበ መዲነት ለልአቴ አግዳ ክጡጥ ጽርግያ እንዴ ደብአው፣ ለሴራር ሰላም እግል ልክርዖ ዲብ መደጋግ ክምሰል ልትረከቦ ተቃሪር ዋድሐ። ለሐረስቶት ሕኩመት ለአትቀርሩ ዐውል ፈርያት ሐርስ ዲብ እተዮም ተእሲር ዐቢ ክምሰል ቡ ዲብ ሸርሖ፣ ሕኩመት እት መጃል አትሓያስ ዐውል እግል ቲዴ ተ ክምሰልሁመ፣ ሰዳይት እግል ቲዴ ለኤተነቱ ገለድ እግል ተአትምሙ ትላከው። እብ ሰበብ ለሴራር ሰላም ናይ አምዕላይ ወራታት ናይላ ዝያድ 20 ቢልዮን ሸዐብ ለነብረ መዲነት ኒው ዴልሂ ተእሲር እንዴ ገብአ ዲቡ፣ ዲብ ረአስ ሕኩመት ህንድ ጨቅጥ ካልቅ ክምሰል ሀላ፣ ለጋሪት ምን ቅሩብ ለደልወ ጀሃት ለሐብሮ። ከግድም ሓይሳም ወሓይሳት መተቅብላትና አክባር እንዴ ነአተምም፣ አርእስ አክባር እብ ድግማን። ፈረዕ ርዝቅ በሐር አቅሊም ጋሽ በርካ ዲብ ዕልም ነብረ ለረከዘት መሐበር ጎማት ወዳ። እት ምዴርየት ሎጎ ዐንሰበ ወራታት ዐማር ልሰርገል ሀላ። ለትፈናተያ ድወል ደዓም ዲብ መጃል ዐስከርየት ዝያድ 2.2 ትሪልዮን ዶላር ማል አፍገረያ። መጅልስ አሜሪካ እግል ዩክሬን፣ እስራኤል ወታይዋን ለትገብእ ሰዳይት ሳረቃ ዲባ። እት ህንድ ዲብ ዐውል ፈርያት ሐርስ ወሱቅ ለጠልብ አሴራር ሰላም ሐረስቶት ገብአ። ከግድም ሓይሳም ወሓይሳት መተቅብለትና ለእግል ዮም ዱሉይ ዐለ አክባር እትለ ታምም ሀላ። ምስል ለተሌ በራምጃትና ነሐድገኩም።